እት ረዪም ወቅሮብ እንደገኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብለትና፣ አሰላሙ ዐለይኩም። ምን እሊ እንዴ አትሌና፣ እግል ዮም ምሴ ዱሉይ ለህለ አክባር እንቀድም እግልኩም። አክባር ለቀድም እግልኩም መሐመድ ጅምዐ መሐመድ ዑመር አና። ካሰልፍ ለዐባይ ርእሱ። መዲነት ባጽዕ ወዐለ ሕፍዝ ዓዳት ተሐደረት። እት አቁርደት ህድግ እግል ወቀሎት በቃዐት ደረሳ ልሰርገል ህላ። ወዐላ መትነዛም ሸባባት ዲብ ኩልያት ገብአ። እት ቻይና እብ ብቆት ነድ 30 ነፈር ሞተው። ግብለት ኮርያ፣ ኮርያ እብ ሰላም እግል ለአክትም ጅሁዳት አተላለ። እት ኔፓል ዝላም ዐገብ ዲብ አዳም ወሙምተላካት መደረት ወዴት። መዲነት ባጽዕ ዲብ ሕፍዝ ጀዛይር ወበሐር ቀየሕ ኤረትርያ ክዝንት ለህሌት ውርስ ዓዳት ዲብ ለረከዘ ወዐላ ዲብ ዮም 28 ማርስ ተሐደረት። ተሰብ ሰልጠት እዳረት አቅሊም፣ አንፋር መጅልስ፣ ምኤምረት ውዛራት ርዝቅ በሐር፣ ናይ ለመድ መጀልበት ዓሰ ወብዕድ ለከስሶም አጅህዘት ለሻረከው ዲብ ወዐላ፣ ከልፍየት ናይለ ዲብ ከርስ በሐር ኤረትርያ ለልትረከብ አርዛቅ ወውርስ ዓዳት ለወዴሕ ውራቅ ሕፍዝ ልትቀደም ዲብ ሀላ፣ እት አግቡይ ጽብጠቱ ወሕፍዘቱ እግል ልትነሰእ ለቀድር ምስዳራት እፋዬ ተሀደገ ቡ። እት አቅሊም ቅብለት በሐር ቀየሕ መስኡል ፈሬዕ ዓዳት አሰይድ ዮሐንስ ገብረየሱስ ዲበ ቀደመየ ውራቅ ሕፍዝ ቅብለታይ ክፋል ሜዲትራንያን በሐር ቀየሕ ወምሒጥ ህንድ እብ ደረጀት ዐለም እብ አርዛቅ ዓዳት ከርስ በሐር ርዙቃም ክምሰልቶም ዲብ ሸሬሕ፣ እት መደት እስትዕማር ለትወቀየ ባክራት ናይ በዲር ሚናት አዶሊስ ወአሻይራ ቅዱም አካናት አብዱር፣ ዴለሚ፣ ድሕል ወኖክራ ቅዱም መባኒ ባጽዕ ክምሰልሁመ ዲብ ደሴታት ደህላክ ከቢር ለልትረከብ መቃብር ወባስካት ማይ ገሌ ምነ ሕፍዝ ለለአትሐዝዮ በሐር ኤረትርያ ለመልኮ ክዙን አርዛቅ ክምሰል ትወድሐ። አስክ እለ በገ ሕፍዝ ዲብ በሐር ቀየሕ ኤረትርያ ሕምሰ ለትወቀየ ባክራት ክምሰል ሀለየ ተአምረ። ለሙእተመሪን ለበዝሐ ምነ ዲብ ጀዚረት ደህላክ ለዐለ ቅዱም መትሻቀዪ ወለትናቀሸ ክቱብ ሰበት ዘመተ ለሀላ እብ ዕልብ ሑት ክምሰልቱ ታርፍ ለሀለ አሳር እግል ልትሐፈዝ ምስዳር ሻፍገት እግል ትትነሰእ ክምሰል ወጅበ ሸርሐው። ሓክም አቅሊም ቅብለት በሐር ቀያሕ ብርጋድር ጀነራል ተክለ ልብሱ ዲበ አስመዐ ከሊመት፣ ኤረትርያ በራ ወበሐራ እብ ዕሉም አሳር ወአታር ፈነዳል ተሕሪር ርዙቅ ክምሰልተ ዲብ ለሐብር፣ እዳረት አቅሊም ምስል ሸዐብ ወለከስሶም አጅህዘት እብ መትዓዋን አግደ ዲብ ወቀሎት ፈዛዐት ወሰርገሎት ሕፍዝ እቱ ለረከዘ ወራታት እግል ልሰርገል እንቡት ክምሰል ሀላ ዲብ ለሐብር፣ ቅዋት በሐር ወምኤምረት በሐር ተረቶም እግል ለአግዱ ትፋነ። እት አቅሊም ቅብለት በሐር ቀያሕ ዲብ ለትፈናተ አውካድ ለትወቀየ ባክራት፣ ጅላብ፣ ደባባት፣ ጣእራት፣ ማርሳታት ወጄቲታት፣ አካናት ዕሉም አሳር፣ ለወድቀ አብያት፣ አስላሕ ክቡድ፣ መቃብር ወብዕድ ለልትረከብ ዲቦም፣ ዝያድ አህምየት ታሪክ ወሲያሐት ለቡ አካናት አሳር ክምሰል ሀላ ተቃሪር ለሐብሮ። እት አቁርደት በቃዐት ወፍገሪት ደረሰ እግል ወቀሎት ጅህድ ዋልዴን፣ ሙደረሲን ወመስኡሊን እዳርይን ደዋዬሕ እግል ሊዚድ ሙዲሪን እብትዳእየት ወምግባይት ደረጀት ላከው። ለሙዲሪን እሊ ሊካለ ለቀደመው ዲብ ሰነት ድራሰት 2018 2019 ክምሰልሁመ ዲብ ሰነት ድራሰት 2018 2019 ለሰርገለ ወራታት እብ መጆብ ናይለ ፈግረ ስታት ለዐለ መታክል ወለትረከበት ፍገሪት እግል ጌማም ዲብ በገ ህድግ ቱ። ሰነት ድራሰት 2017 2018 ሐድ 68 ምን ምእት ለዐለ ቅያስ ነጃሕ አው ሐሊፍ፣ ሰነት ድራሰት 2018 2019 ዲብ ሐድ 64 ምን ምእት ክምሰል ከራ ዲብ ቀደመ ተቅሪር ልሸረሕ ዲብ ሀላ፣ እሊ እግል አትሓያስ አትናያት ወመታብዐት ዋልዴን፣ እዳርይን ወብዕድ ሰብ ሽርከት ምህም ክምሰል ቱ አፍሀመው። ኤሪና ለሰአለቶም ሙዲሪን ፍገሪት ደረሰ እግል ትትወቀል ገብአ ምን ገብእ ለወራት እግል ሙደረሲን ሌጠ ለልተረክ ክምሰል ኢኮን፣ ለአግደ ወምህም ህዬ መታብዐት ዋልዴን ክምሰልቱ ዲብ ሸርሖ ብዕድ ክፋል ምጅተማዕመ ዶሩ እግል ለአዚድ አትፋቀደው። እት ምዴርየት አቁርደት ስስ ናይ እብትዳእየት ወምግባይት ደረጀት፣ ሐቴ ምግባይት ደረጀት ወሐቴ ህዬ ናይ ምግባይት ወካልአይት ደረጀት መዳርስ ህለ። መትነዛም መሕበር ወጠን ሸባባት ወደረሰ ኤረትርያ ዲብ ኩልያት ትጃረት ወእቅትሳድ ወዕሉም እጅትማዕየት ዐድ ቀየሕ ዲብ ዮም 27 ማርስ ወዕላሁ ሰርገለ። እትሊ በዐል እሊ ዲብ ሐልፈ ክልኤ ሰነት ለሰርገለ ካድም ልትጌመም ዲብ ሀላ፣ መሕበር ለፈግረ ስታት ሐምስ ሰነት አሳስ እንዴ ወዳ፣ ምን 14 አዕዳእ ለትከወነት ልጅነት ነጃሕ ተሐሬት። ዐሚድ ኩልየት ትጃረት ወእቅትሳድ ወዕሉም እጅትማዕያት ዶክተር እስቲፋኖስ ሀይለማርያም ዲብ አስመዐ ከሊመት፣ እት ሄራር ዐቦት ሐቴ ደውለት ተረት ዛይደት እግል ለአግደ ለለቀድር ዕሉም ብቆዕ ወለተዐንደቃ ፋዜዕ ወንዙም ሻብ ክምሰልቱ ዲብ ለአክድ፣ ለተሐሬት ልጅነት ሐዳስ እሊ እንዴ ፈሀመት ሸባባት ፈዳብያም እግል ረበዮት እብ መሰባል እግል ትክደም ፋና። መስኡለት መሕበር ወጠን ሸባባት ወደረሰ ኤሪትርያ ዲብ መአሰሳት ተዕሊም ውቁል ሻበት መንሱር እስማዒል እብ ተረታ፣ ደረሳ ወሸባባት ሸቃላ ናይለ ኩልያት ሸባባት መትነዛሞም እንዴ አተረደው ወራታቶም እንዴ አትመቃርሐው ለልትሰተት በራምጃት እግል ልሰርገል መሻረከቶም እግል ለአዚድ አትፋቀደት። ልክኒ ዲሀላ ዲብ ዮም 30 ማርስ እግል ደረሰ ወሙደረሲን ኩልየት ሐርስ ሐመልማሎ ዲብ ሕማም ካንሰር ለረከዘ መሓደራት ተህየበ። እት ምዴርየት ፎሮ፣ ፈሀም ወፈዛዐት ሸዐብ እግል ወቀሎት እበ ገብአ መሓደራት ወተውዕያት ዛሂረት ጀራይም ወአክጠአት ዲብ ነቅስ ክምሰል መጽአ ተሐበረ። ቃኢድ መርከዝ ፖሊስ ናይለ ምዴርየት ትሌንቴ ሀብቶም መንግስተአብ ምስል ስካን ዲበ ወደየ ህድግ፣ ፖሊስ ኤረትርየ ጀራይም ወአክጠአት ምን ቀዳሙ እግል ዳፍዖት ጀረ ምን ገብኤ፣ ምስል ሸዐብ እንዴ ተዓወነው ሙጅሪሚን ዲብ ቃኑን እግል ለቅረቦ ከድም ክምሰል ሀለ አከደ። ትሌንቴ ሀብቶም እንዴ አትላ በራምጆም እግል ልትዐወት ሙጅተማዕ መዓወነቱ እግል አዚድመ አትፋቀደ። እት ምዴርየት ለሻቅል ዛሂረት ጀሪመት ክምሰል ይህሌት ለሐበራ መስኡል ዳፍዖት ጀሪመት ሰርገንት መንግስተአብ ዘርአይ ወመስኡል ተሕቂቅ ጀሪመት አሰይድ ነጋሲ ዘርአይ እብ ተረቶም፣ እሊ ፍገሪት ሕሙድ ዓዳት ወሰዋልፍ ሙጅተማዕ ክምሰልቱ ዲብ ለሐብር እግለ ሐት ሐቴ ዶል እግል ልትከረዕ ዋልዴን ዲብ ወጅሆ ሸባባት ዶሮም እግል ለአዚዶ ትፋነው። ሙሸርከት እብ ተረቶም ለልትሀይቦም መሓደራት ፖሊስ ምስል አምዕላይ መናበሮሆም ለልትጻባጥ ምን ገአ አተላላይ እግል ለህሌ እግሉ አትፋቀደው። እት እዳረት ደዋይሕ አፍዓዩን ምዴርየት ሀበሮ ፍንጡር እት እንቱ ነብር ለዐለ ሸዐብ አሳሳይ ከደማት እጅትማዕየት ለረክብ ዲብ አካናት ዲብ እግል ልትከምከም ለአንበተ ካድም ሰኒ ልሰርገል ህለ። ሙዲር ለምዴርየት አሰይድ ፍትዊ ገብረመስቀል እግል ኤሬና ዲበ ሀበያ ሐብሬ መትከምካም ደጊት ዲበ ብዕድ እዳራት ደዋይሕ ክምሰል ሰርገላ እሊ ህዬ እት አፍዓዩን ለገአ አተላላይ ናዩ ክምሰልቱ ዲብ ለሐብር፣ እትሊ ወክድ እሊ ዲብ ሰርጉን፣ አልገዐተ ወሽልሓት ለልትበህል ድዋራት ፍንጡር ነብር ለዐለ ሸዐብ ዲብ ምግባይ አካን ክምሰል ከምከመ ወድሐ። እት አፍዓዩን ከደማት ሕክምና፣ ተዕሊም ወማይ ውጁድ ክምሰል ሀላ ለተርፈ እግል ልትወጀድ ህዬ ጅህድ ልተላለ ክምሰል ሀላ ዲብ ለሐብር፣ እብ ፍንቱይ ዲብ መደት ከረም ለሳድፍ መጋድዕ መዋሰላት ሰበብ ሰበት ኢኮን፣ እግል ሕሉል አሳሲ ልትሐሰብ ክምሰል ሀላ አከደ። እዳረት ደዋይሕ አፍዓዩን ምን መዲነት ከረን እብ እንክር ቅብለት 87 ኪሎ ሜትር እት ሪም ዝያድ 600 ሸዐብ ነብር እተ። ዮም 1 አብሪል ዲብ ሳዖታት አሰቦሕ ዲብ ካጥ መቀርኮ አስመራ እበ ሳደፈት ብቆት መትገላብ እት ከደማት መዋሰላት ፍርት ለዐለት አውቶቡስ ኦሮ ነፈር ሞተ። ወኪል ኤሬና እግል ፖሊስ ምዴርየት ለጎ ዐንሰበ እንዴ ሰአለ፣ እብ አሳስ ለነድአ ሐብሬ ለምን መቀርኮ ለትበገሰት ዕልብ ታርገተ ER 3 A 1974 ላተ ናይ ብሕተ አውቶቡስ ሰዓት 6:10 አሰቦሕ እት ፍንጌ ዐዲ ገብሩ ወፋጼም ሐቆላ በጽሐቱ ለብቆት ለሳደፈተ። ለአውቶቡስ 44 ነፈር እግል ትጽዐን ለወጅባ 86 ነፈር ጸዕነት ክምሰል ዐለት፣ ምነ ሙሳፍሪን ህይ 57 ከፊፍ ወክቡድ ጅራሕ ክምሰል ሳደፈዮም ለሸርሐት ሐብሬ፣ ለ19 ዝያድ እንዴ ለገአት እቶም እግል ልትወቀል ሕክምና እት እስብዳልየት ሮተ ክምሰል ትላከው ወድሐ። አስባብ ናይለ ብቆት ዝያድ ቅያስ ጅግራ ስጋደት ክምሰልቱ ለሐበረ፣ እት መርከዝ ፖሊስ ምዴርየት ለጎ ዐንሰበ መስኡል ዳፍዖት ጀሪመት አሰይድ ዲል ተክሌ፣ ለአውቶቡስ ሐድ 180 ምትር ገጽ ግረ እንዴ አቅበለት ክምሰል ገለበትመ አከደ። ኒፕሲ ሀሴል እበ ትብል ናይ መስራሕ ስሜቱ እበ ለልትአመር ኤሪትርያይ ወድ አሜሪካ ናይ ራፕ በዐል ወራድ ሙሲቃት፣ እት ዮም 31 ማርስ እብ ህጁም ከፊፍ ክምሰል ቀተለ ዔማታት አክባር ሸርሐያ። እት ወርሕ ኦጎስት 1985 ዲብ መዲነት ሎስ አንጀሎስ ለትወለደ ኤርምያስ አስገዶም፣ እተ መዲነት ለትትረከብ መአሰሰቱ ናይ ልባስ ክምሰል ትቀተለ ለሐበረው ሰብ መዝ ፖሊስ፣ ለሙጅርሚን ልትዓወኖ ክምሰል ሀለውመ አትአመረው። ኔፕሲ ሀሰል ራፕ ለትትበህል ጅንስ ሙሲቃት ምስል ለትፈናተው ሰብ ወራት ፈን ዐለምና ዲብ እድንያይ ጀዋኢዝ ግራሚ እግል ለሔሰ ፈርያት ሙሲቃት ራፕ ርሽሕ ለዐላቱ። እት ወርሕ አፕሪል 2018 ዲብ አስል ዐዱ ኤረትርያ ለመጽአ ኤረትርያይ ወድ አሜሪካ ኔፕሲ ሀሰል ዲብ ወራታት ጃልየት ኤረትርዪን ስካን አሜሪካ ዲብ ሻርክ እግል ዐዱ፣ ሸዐቡ ወህውየቱ ለቡ ትፈታ ለሸርሕ መዋጥን ቱ። እግል ዓይለቱ ወፈተቹ ኤማን ንተምኔ እግሎም። ሓይሳም ወሓይሳት መጣበላትና ለእግሉ ታብዕ ለዐልኩም አክባር ዐድ ቱ። ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እት ግብለት ምውዳቅ ጸሓይ ቻይና እባ ትከለቀት ብቆት ነድ ምን ለብሕደ 30 ነፈር ሞተው። ለበዝሐው አረይ ናይለ ብቆት ድባዕ አንፋር ዐመልየት ወንገፈ አራዌሕ ክምሰልቶም ሰብ መዝ ቻይና ሻርሐም ህለው። ልክኒ ዲሀለ ዐስሮታት ቴለሎም ቅዉይ ሰበት ሀለ፣ ዕልብ ማይቲን እግል ልወስክ ክምሰል ቀድርመ ልትሀደግ። እግለ ዲብ ዮም 30 ማርስ ለአንባታ ነድ ዲብ ሐንተ መራቀበት እግል ልእቴ ዐመልየት ዋሴዕ ገብእ ምንመ ሀላ፣ እተ ድዋራት ለሀለ መሻክል መዋሰላት ወመጋድዕ እትሳላት ለልዐንቀፍ ክምሰል ሀላመ ተአምረ። ለነድ ዲብ ከርስ 30 ሰነት ዲብ ቻይና ምነ ትረአ ሕድ ለሸብህ ብቆት ለዐባ ዲብ አዳም መደረት ለአጅራ ጋብኤላ። ሰነት 1987 ዲብ ቅብለት ምፍጋር ጸሓይ ቻይና እባ ሳደፈት ብቆት ነድ ምን ለብሕዶም እት 20 ነፈር ክምሰል ሞተው ናይለ ወክድ ለሀይ ተቃሪር ለአክዶ። ግብለት ኮርያ መሻክል ሽብህ ጀዚረት ኮርያ እብ ሰላም እግል ለአክትም ትወድዮ ለህሌት ጅህድ ክምሰል ተአደቅባ ተአመረት። ርኢስ ሙን ጃኢን ዮም 1 አፕሪል እግል ምጅልስ ዐዱ ዲብ ሀበዩ ሸሬሕ፣ ግብለት ኮርያ እግለ መሻክል እግል ለአክትም ለአንበተቱ ወራታት ዲፕሎማስየት ክምሰል በዐል ምግብ እንዴ ገአት ክምሰል ተአተላልዩ አከደ። እትሊ ወሬሕ እሊ ምስል ርኢስ አሜሪካ ዶናልድ ትራምፕ ህድግ እግል ሊዴ ስቱት ለሀላ ርኢስ ጃኢን፣ ቀድየት ሽብህ ጀዚረት ኮርያ ለዐቤት አጄንደት ናይለ ህድግ ክምሰልታመ ይሐብዐ። እት ደንጎባ ናይለ ሐልፈ ወሬሕ ፌብራይር ዲብ ፍንጌ ሜርሓይ አሜሪካ ወቅብለት ኮርያ ለገአ ካልኣይ ደውረት ናይለ ህድግ እምበል እትፋቅ ሐቆላ ተማም፣ ሽብህ ሃድአት ለዐለት ሽብህ ጀዚረት ኮርያ ክምሰል በዲራ እግል ኢተአቅብል ፈርሀት ህሌት። ሐቆላ ፈሸላ ህድግ ቅብለት ኮርያ ደምሩ ክምሰል ጸንሐት ለሸርሐት፣ መዋድ ነወዊ እብ ድግማን በንዮ ክምሰል ህሌትመ ህዬ ተአምር። አሜሪካ ወግብለት ኮርያመ እብ ጡራሙ ለዐለው ናይ ሕበር መትላማድ ዐስከርየት ክምሰል አንበተያሁ፣ ምን ሐረስ እሊ ህዬ ለሐስ 7 ሰነት እድውር ለሀላ መሻክል ሕሉል ሻፍግ እግል ልርከብ ለህሌት መቅደረት ጨባብ ክምሰልተ መሐልሊን ለአክዶ። ዮም 31 ማርስ ዲብ ኔፓል እበ ዘልመ ዝላም ዐገብ ዲብ አዳም ወሙምተለካት መደረት ጀሬት። እበ ብቆት ጠቢዐት ምን ለብሕድ 27 ነፈር ክምሰል ሞተው ወዝያድ 400 ክምሰል ተሓከረው ዔማታት አክባር ሸርሐየ። እብ ሰበብ ለብቆት አላፍ አንፋር ክምሰል ሸዕተረው ሰብ መዝ ኔፓል አተአመረው። እታ ክእኒ ለትመስል ብቆት እግል ሰልፍ መራተ ክምሰል ኢኮን፣ አክል እሊ ከሳይር ላኪን እግል ሰልፍ ወክድ ልትረአ ክምሰል ሀላመ ልትአመር። ሓይሳም ወሓይሳት መጣበላትና እግል ዮም ምሴ ዱሉይ ለዐለ አክባር ዲላ ታማ። ሰላመት ንትርኤ።